መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምድል እንዴ አትሌነ ክመ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ክመ ልሙድ ሄኒ ሰልፍ አርእስ አክባር። ዮም እበ ገብአ ፍሑሳት 23 መዋጥን ኮሮና ቫይረስ ራክቦም ሀላ። እት አቅሊም ዐንሰበ ፊራሮ ፍድኢት ለትትሐመድ ክምሰልተ ትሸርሐ። ሐረስቶት ሽዕብ እብ ኬዋ ዐግም ሸቁ ህለው። ዲብ ኮንጎ እበ ገብአ ህጁም 10 ነፈር ቀተለው። አምሪካ ሄራር ቻይና እት መጃል ዐስከርየት ለአፈርህ ሀላ። ኢንዶኔዥያ እግል ክልኦት ሳምን ለልአተላሌ መነዕ ኮሮና ቀረረት። ምን አርእስ አክባር ተፋሲሉ። ዮም 2 ጁላይ እት መራክዝ ክልኩል አቅሊም ምግብ ዐንሰበ ወግብለት በሐር ቀያሕ እበ ገብአ ናይ ላቦራቶሪ ፍሑሳት 23 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም 20 እት አስመረ አቅሊም ምግብ፣ ክልኦት እት መዲነት ከረን አቅሊም ዐንሰበ፣ ኦሮት ህዬ እት ዐሰብ አቅሊም ግብለት በሐር ቀያሕ ቶም። እሊ ክእነ እት ህለ፣ ለቫይረስ እንዴ ረክበዮም ከእት እስብዳልያት ልትዓለጆ ለዐለው ሐምሰ እት አቅሊም ምግብ፣ 13 እት አቅሊም ዐንሰበ፣ 11 እት አቅሊም ቅብለት በሐር ቀያሕ፣ ኦሮት ህዬ እት ግብለት በሐር ቀያሕ፣ እብ ዓመት 75 መዋጥን እንዴ ሐየው ስሩሓም ህለው። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮመቴ 6051 ባጽሕ ሀላ። 5634 ምን እሎም እንዴ ሐየው ለትሳርሐው፣ 25 ለትዋፈው፣ 392 ህዬ አስክ እለ እት እስብዳልያት ልትዓለጆ ለህለው ቶም። ውዛረት ዓፍየት፣ 2 ጁላይ ሰነት 2021። እት አቅሊም ዐንሰበ ፈዛዐት ሙጅተማዕ እት አህምየት ፍድኢት ምን ዜደት መሻረከቱ እት ሰርገል ፊራሮ ፍድኢት ለትትሐመድ ክምሰልተ ትሸርሐ። እት ፈርዕ ውዛረት ዓፍየት አቅሊም ዐንሰበ መስኡል በርናምጅ ፍድኢት አሰይድ ሳሙኤል ተስፋልኡል እግል ኤሪና እተ ሀበየ ሐብሬ፣ ገሽለት ቫይረስ ፖልዮ መዐደይ ሕዱድ እግል ዳፍዖት እብ ዛይደት መሻረከት ሸዐብ እብ ጌማም ዝያድ 90 ምን ምእት ስርግልት ክምሰል ዐለት ዲብ ለሐብር፣ ዋልዴን እብ ዓመት እማት ህዬ እብ ፍንቱይ ለአርእያሁ ለህለየ መትሐሳር ሐመደ። በርናምጅ ፍድኢት ወፈዓልየቱ እበ ከስስ እተ ሀበየ ሐብሬ ህዬ፣ እት ሰልፍያት ሰኖታት ሕርየት ምን 4 ምን ምእት ለሐልፍ ለኢዐለ ክዳማት ፍድኢት፣ እትሊ ወክድ እሊ 100 ምን ምእት ባጽሕ ክምሰል ሀለ ዲብ ሸርሕ፣ ኑዕየት ናይለ ትትሀየብ ፍድኢትመ ምን 6 እስክ 13 ክምሰል ዜደ ሐበረ። ሀደፍለ ፍድኢት መቅደረት ዳፍዖት አደቀቦት እንዲኢኮን፣ ሕማም ዐለጆት ክምሰል ኢኮን ለአትፋቀደ አሰይድ ሳሙኤል፣ ሙጅተማዕ እግል እሊ ዋጅብ እንዴ ፈሀመ መዓወነቱ እግል ለአዚድ ትፋነ። እት ምዴርየት ፎሮ እበ ገብአ ጅህድ ዕልብ ናይለ እት መራክዝ ዓፍየት ለትፈረጀ እማት እብ ዕጹፋት ክምሰል ዜደ ትሸርሐ። መስኡል እዳረት መክተብ መአሰሳት ዓፍየት ናይለ ምዴርየት ነርስ መሓሪ ቃልአብ እግል ኤሪና እተ ሀበየ ሐብሬ፣ እት መርከዝ ዓፍየት ፎሮ ዐመሲ ለጸንሐት አካን ምን ትበኔት፣ ሰነት 2018 ዕልብ ናይለ እት መራክዝ ዓፍየት ለትፈረጀ እማት 223 ለዐለ፣ ሰነት 2020 ዲብ 423 ክምሰል ትወቀለ ተሐበረ። ክዳማት ፍድኢት እበ ከስስ ህዬ፣ እት ቀበት ክልኤ ሰነት ምን 82 ምን ምእት እት 94 ምን ምእት ክምሰል ዜደ፣ ዛህረት ሕማም መላርየትመ እበ ሰርገለ ወራታት ነዳፈት ድዋር ወረሽ አድውየት ክምሰል ሀጎጋ ዋደሐ። ነርስ መሓሪ እት ደንጎበ፣ ፈሀም ሙጅተማዕ እት መጃል ዓፍየት ክምሰል ወቀለ ዲብ ሸሬሕ፣ ዐመሲ እት መራክዝ ዓፍየት ዲብ ለትቀባብለ እበ ረክበያሁ መራዐየት፣ ዓፍየተን ወዓፍየት እግሩዘን ደማን እግል ልርከብ ክምሰል ቀድረ ወደሐ። እተ ምዴርየት ክዳማት ዕምስ ወሕርስ፣ ክዳማት ዕላጅ ተሐት 5 ሰነት ለዓማሮም አጀኒት፣ ፍድኢት እም ወጂነ፣ ላቦራቶሪ፣ ጎማት ወብዕድ ለሻምል ክዳማት ልትሀየብ። እት ምዴርየት ሽዕብ ሐረስቶት እዳረት ደዋይሕ ግብለት መንሸብ እብ ወሓይዝ ለከርበ ዐግምት እግል ለአስኑ መቅደረቶም እንደ አመቃርሖ ከድሞ ህለው። ህቶም ምን ወርሕ ፌብራይር እንደ አንበተው እበ ሰርጉል ለህለ ወራታት አስክ እላ ዝያድ 180 መትር ለርይሙ ዐግምት ክምሰል አስነው ወኪል ኤሪና ሐበረ። ደዓም ዐግምት እብ ወሓይዝ ሰበት ሰበረ፣ እተዮም እዴ ክምሰል ገብአ ዲቡ ለሐበረው ሐረስቶት፣ ለመጋድዕ ጠቢዐት ምን ጽባብሕ እንደ ዓለጀወ፣ እተዮም እግል አበርክቶ መዳሊት ወዱ ክምሰል ህለው አትአመረው። ዝያድ 1570 ሐረስታይ ለባ እዳረት ደዋይሕ ግብለት መንሸብ፣ 1050 ሄክታር ለልትሐረስ አራዲ ሀለ እታ። እት መዲነት ባረንቶ እግል ሰለስ ወሬሕ እብ ለትፈናተ ምህናት ተእሂል ለነስአው ሸባባት፣ እት ዮም 1 ጁላይ ደሐረው። ለተእሂል መጃላት ኤሌክትሮኒክስ፣ ጀላል ጭቀር፣ ኮምፕዩተር፣ ቴክኖሎጂ ወአወላይ ረድኢት ለሻምል ክምሰል ዐለ ተሐበረ። እተ ተእሂል ለሻረከው ሸባባት 160 እብ ደፍዕ ርሱማት ራትዕ፣ ለተርፈው ህዬ 25 ህዬ እብ ለሀ ክምሰል ደርሰው ማሕበር ወጠን ሸባባት ወደረሰ እርትርያ አቅሊም ጋሽ ባርካ ሸርሐ። እሊ ክነት ህለ፣ እት ኦም ሐጀር፣ ገሉጅ፣ ሞልቂ ወቁርደት ለነብሮ ለትፈናተ መጋድዕ እጅትማዕየት ወምስክነ ለቦም 100 ሻብ እብ ለሀ ሕድ ለሸብህ ምህናት ክምሰል ነስአው ለትረከበት ሐብሬ ተፍህም። ሓይሳም ሙታብለትነ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ኮንጎ። እት ምፍጋር ጸሓይ ጅምሁርየት ኮንጎ ለልትሐረኮ ሱለሓም እት ረአስ መደኒን እበ ወዱ ህጁማት ዘማቴ ወእክትጣፍ ክምሰል ገብአ ተሐበረ። እሊ ለትሸርሐ እት ዮም 1 ጁላይ እት አቅሊም ቤኒ እበ ገብአ ወኤዲኤፍ ለትትሰመ ቅወት ኡጋንዳ ክምሰል እጅሬቱ ለትሸርሐ ህጁም እብ ሕዱ 10 ነፈር ክምሰል ቀተለው ዔማታት አክባር ሸርሐ። እበ ህጁም ብዝሓም አንፋር መደረት ዐባይ ክምሰል ጀሬት እቶም ለሸርሐው ዔማታት፣ አብያት ብዙሕመ ክምሰል ነዳ ሐበረው። እሊ ክነት ሀላ፣ እት መዳይን አቅሊም ቤኒ፣ ሕኩመት ወቅዋት አምን ለህጁማት እግል ጋብሆት ወመስኩበት መዋጥኒን እግል አከዶት ምስዳር እግል ልንስኦ ለልትላከ አሴራር ሰላም ገብአ። ዴሽ ሕኩመት እተ ዐድ ፍሩር ለልትረከብ ዴሽ ሕፍዝ ሰላም ወመነዘመት ምጅልስ ቅራን እብ መትዓዋን ድድ ሐሽም ኤዲኤፍ እግል ሖል ዋስዕ ዐመልያት ወዱ ክምሰል ህለው ምንመ ልትሸረሕ፣ እስክ እለ ለትሰጀለ ዐውቴታት ክምሰል ኢሀላ ልትሐበር። ሕኩመት አምሪካ፣ ቻይና አስላሕ ነወዊሃ እግል ተዓቤ ትሰጅሉ ለህሌት ሄራር ክምሰል ለአፈርሀ፣ እት ዮም 1 ጁላይ እተ አፍገረቱ ሸርሕ ሐበረት። በዐል ንሳል መክተብ ውዛረት ካርጅየት አምሪካ እተ ሀበዩ ሸርሕ ሰሓፊ፣ ሄራር ቻይና እግለ ልክለቁ ለቀድር ጅግራ ጠወረት ስላሕ ሸነኮት ህድግ ናስሕ እግል ልግበእ ትላከ። ሕኩመት አምሪካ እሊ ቻይና እት ጠወሮት አስላሕ ትሰጅሉ ለህሌት ሄራር፣ መጃግራይት እግል ትግበእ ሸቄ ክምሰል ህሌት ወክድ ቅሩብ እግል ታብጽሑ ክማ እግል ትብጸሕ ዲቡ ክምሰል ቀድር ለለርኤ ክምሰልቱ ተሐብር። ሕኩመት አምሪካ ምነ እት ካቲመ ሐርብ ብሩድ ምስል ሩስያ ለባጽሐተ እትፋቅየት ራቀቦት ተጠውር ለትጠወረ አስላሕ ምነ ፈግረት እቱ፣ ቻይና ለትትረከብ እተን ዲበ መጃል ሄራር ዐቢ ሰጅለ ለህለየ ድወል ምን ኢልትሓበረ እቱ መዓነት ክምሰል አለቡ ቱ ሻርሕ ለዐለት። ምናተ ቻይና እግል እሊ እብ አምሪካ ቀርብ ለህተ ለህላ ሸክዋት ወሊካ እብ ትሉሉይ ዲብ ነክሩ ጸንሐት። ናይ አክር ከበር ኢንዶኔዝያ። ሕኩመት ኢንዶኔዝያ እተ ስሙይ መራክዝ ሲያሐት ላቱ ጀዛይር ጃቫ ወባሊ ትልዐል ህሌት ገሽለት ዴልታ እግል ትክራዕ እግል ክልኤ ሳምን ለልአተላሌ ሽሩጣት ድቁብ ቀረረት። ርኢስ ጆኮ ዊዶዶ እት ዮም 1 ጁላይ ለሀበዩ ሸርሕ፣ ለምስዳር ለትከልቅ ጾር እሙር ምንማቱ፣ ለገሽለት እግል ትትከረዕ ላኪን ለምስዳር ምህም ክምሰል ተሐበረ። ሕኩመት ኢንዶኔዝያ ለቅሩር ለህለ መኔዕ፣ እግለ እት ክል አምዕል 20,000 ባጽሕ ለህለ ቅያስ ናይለ ለቫይረስ ለራክቦም ለህለ አንፋር እብ ዝያድ ሰር እግል ለአንቀሶቱ ለአመመ ክምሰልቱ ሻርሕ ህለ። ዲብ ኢንዶኔዝያ አስክ እለ ዝያድ 2.1 በህለት 2.7 ሚልዮን ነፈር ለቫይረስ ክምሰል ረክበዮም ወ57,000 ክምሰል ትወፈው እቡ ተቃሪር ዓፍየት ናይለ ዐድ ለሐብር። ገሽለት ዴልታ እበ ተአፈርህ ደረጀት ዘይድ ክምሰል ህለ እተ ልትሸረሕ ዲቡ ህለ ወክድ፣ ብዝሓት ድወል ኤስያ እርህያቱ ለዐለያ መኔዕ እብ ድግማን ለደቅበሁ ክምሰል ህለያ ልትሐበር። ሐይሰ ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ከገድም ሐይሰ ሙተቅብለትነ እግል ዮም ዱሉይ ለዐለ አክባር ዲብ እሊ ታም ሀላ።